ຄົນຕ້ອງທຳຄວາມເຂົ້າໃຈຄຳວ່າສະມາທິ ແປວ່າຈິດຕັ້ງໝັ້ນໃຫ້ດີ. ຈິດຕັ້ງໝັ້ນນີ້ຕ້ອງມີຖານທີ່ຕັ້ງແຫ່ງຈິດ ຄືອາໄສຄວາມຮູ້ສຶກນັ້ນແຫຼະ ຄວາມຮູ້ສຶກໃນກາຍຂອງເຮົາເອງ. ບາດນີ້ເນັ້ນຢ້ຳ ຄືເຈາະຈົງເຂົ້າມາ ຂອງເຮົາເລີ່ມຕົງທີ່ກາງໜ້າຜາກ ຮຽກວ່າອຸນາໂລມນີ້ເອງ. ຢ່າໃຫ້ ສັງເກດຄວາມຮູ້ສຶກເຈົ້າຂອງເອງ ຢ່າໃຫ້ມັນອອກໄປມີຄວາມຮູ້ສຶກຢູ່ກັບຜູ້ອື່ນ. ຜູ້ອື່ນຄືຜູ້ທີ່ເຮົາຄິດເຖິງນັ້ນເອງ ເປັນພໍ່ເປັນແມ່ກໍຊ່າງ ເປັນໃຜກໍແລ້ວແຕ່ ເປັນສັດ ເປັນສິ່ງຂອງ ເປັນນາ ເປັນເລື່ອງລາວຕ່າງໆ ໃນຂະນະທີ່ເຮົາທຳສະມາທິຢູ່ນັ້ນ ພະຍາຍາມສັງເກດຄວາມຮູ້ສຶກໃນກາຍຂອງເຈົ້າຂອງເອງ. ຂອງເຮົາໃຊ້ວິທີການຈຸດເລີ່ມຕົ້ນກໍຄືໜ້າຜາກນີ້ເອງ ຮຽກວ່າອຸນາໂລມ ອຸນາໂລມ ຢູ່ແຄ່ນີ້. ຖ້າເຮົາຢູ່ໃນຄວາມຮູ້ສຶກໃນກາຍເອງ ຜູ້ທີ່ຮຽກເປັນສຳນວນໂວຫານທີ່ວ່າ ຈິດເມື່ອເຂົ້າເຖິງພຸດທະ ເຂົ້າໃຈວ່າພຸດທະແປວ່າຮູ້ ແປວ່າຕື່ນ ແປວ່າເບີກບານ ແປວ່າປັດຈຸບັນ. ຕ້ອງປາສະຈາກທິດຖິ ໝາຍເຖິງບໍ່ມີຄວາມຄິດເຫັນໃດໆທັງສິ້ນ ໃນສິ່ງທີ່ເຂົ້າມາກະທົບ ໃນສິ່ງທີ່ຕາເຮົາເຫັນ ນີ້ຮຽກວ່າປັດຈຸບັນຂະນະເດ້ ປັດຈຸບັນ. ຕາເຮົາເຫັນຄົນດຽວນີ້ ປັດຈຸບັນນີ້, ຫູເຮົາໄດ້ຍິນເລື່ອງລາວຕ່າງໆດຽວນີ້ ປັດຈຸບັນນີ້ ຂະນະນີ້, ຕາ ຫູ ຈະມູກ ລີ້ນ ສຳຜັດອາຫານຢູ່ດຽວນີ້ກໍຊ່າງ, ກາຍສຳຜັດໃດໆທັງສິ້ນກໍຕາມ, ກາຍບໍ່ຮ້ອນ ບໍ່ແຂງ ບໍ່ວ່າໜາວ, ສັນຍາມັນບອກຄືເກົ່າວ່າຮ້ອນ ວ່າໜາວ ວ່າຫຍັງກໍແລ້ວແຕ່, ແຕ່ວ່າປາສະຈາກທິດຖິ. ເນີ້ຍ ຈິດທີ່ເຂົ້າເຖິງຕ້ອງພຸດທະແທ້ ບໍ່ມີຄວາມເຫັນ ປາສະຈາກທິດຖິ. ນີ້ຄືເຮົາອະທິບາຍ ຫຼືວ່າທຽບໂດຍພາຍນອກສາກ່ອນ ບໍ່ໄດ້ກ່ຽວກັບທ່າເດີ. ບໍ່ແມ່ນທ່ານັ່ງ ທ່າຢືນ ທ່າເດີນ ທ່ານອນ ແຕ່ກ່ຽວກັບຄວາມຮູ້ສຶກຕົວ. ພວກທີ່ເດີນໄປຕາມປ່າ ຫຼືເດີນຈົງກົມຕາມທາງທີ່ຕຽມໄວ້ກໍຊ່າງ ທຳຄວາມຮູ້ສຶກຕົວເຖີດ. ແມ່ນຫຍັງຊິປາກົດຂຶ້ນມາບາດນີ້? ປຽບທຽບນອກ ພວກເດີນຕາມປ່າ ຫຼືເດີນຈົງກົມທີ່ຕາເຮົາເຫັນໆຢູ່ ເຮົາອາດຈະເຫັນພື້ນດິນ, ຫູອາດຈະໄດ້ຍິນສຽງນົກ ສີນັ້ນສີນີ້ກໍແລ້ວແຕ່, ແຕ່ວ່າຢ່າໃສ່ຄວາມເຫັນເຂົ້າໄປ ຫຼືຮຽກວ່າປາສະຈາກທິດຖິ ເນີ້ຍ ໃຫ້ມັນ ຄຳວ່າຮູ້ກໍຮູ້ໂດຍສັນຍາຂອງມັນຢູ່ຫັ້ນແຫຼະ. ມັນກໍຮູ້ຢູ່ແລ້ວວ່າສີຂຽວ, ມັນຮູ້ຢູ່ແລ້ວວ່າດິນເປັນແບບນັ້ນນີ້ກໍດີ, ມັນຮູ້ສຽງນັ້ນສຽງນີ້ ມັນກໍຮູ້ຂອງມັນເອງ. ແຕ່ວ່າປາສະຈາກທິດຖິ ຄືຢ່າເອົາຄວາມຄິດເຂົ້າໄປແຊກ, ຢ່າໄປມີຄວາມເຫັນ ສຽງຫຍັງນໍ ນົກຫຍັງນໍ. ນັ້ນແຫຼະ ບອກວ່າຈິດທີ່ເຂົ້າເຖິງພຸດທະແທ້ໆ ຈະຮຽກວ່າຈິດ ຫຼືຮຽກວ່າບໍ່ຈິດກໍແລ້ວແຕ່ ບໍ່ແມ່ນການຢຸດຄິດ ຫຼືການຄິດ. ຟັງງົງເດ້ ໄມ່ໃຊ່ການຢຸດຄິດ ຫຼືການຄິດ ແຕ່ວ່າສິ່ງທີ່ກະທົບເຂົ້າມາ ມັນຊິຮູ້ຂອງມັນຈັ່ງຊັ້ນ, ຮູ້ໂດຍປາສະຈາກຄວາມເຫັນ, ບໍ່ມີການເຂົ້າໄປຢືນຢັນຕັດສິນໃດໆທັງສິ້ນ. ນີ້ທີ່ຫຼວງພໍ່ເວົ້າດູໆຢູ່ເດ້. ບໍ່ຢືນຢັນ ບໍ່ຕັດສິນວ່າຜິດວ່າຖືກ ວ່າບຸນວ່າບາບ ວ່າດີວ່າເລວ ບໍ່ມີ, ປາສະຈາກຄວາມເຫັນ. ນັ້ນແຫຼະ ຖ້າຢາກຮູ້ຈັກຄຳວ່າປັດຈຸບັນນະຂະນະ ຕ້ອງທຳຄວາມຮູ້ສຶກໂຕໃນຕົວເອງ. ພາຍນອກເຮົາ ຕົ້ນໄມ້ເຮົາກໍຮູ້ ໃບໄມ້ເຮົາກໍຮູ້ ຕົວມັນສີຂຽວ ນັ້ນນີ້ ສີນັ້ນ ຕົ້ນໄມ້ນັ້ນນີ້ ສີຂຽວ ຫຼືດອກໄມ້ສີນັ້ນສີນີ້ ເຫັນຊື່ໆໂດຍບໍ່ຄິດໄດ້ບໍ່? ແລະທີ່ບອກວ່າໂດຍບໍ່ຄິດ. ບັດນີ້ໂດຍພາຍໃນ ພາຍໃນນີ້ ຄົນຊິຕົກໃຈພາຍໃນ ທີ່ບອກວ່າທຸກຄົນເດີ ສະມາທິລືມຕາ ມືນຕາເຮັດເດີ. ເອົານອກທີ່ເຮົາເຫັນ ເອົານອກທີ່ຫູເຮົາໄດ້ຍິນ ວ່າສຽງມັນເກີດຂຶ້ນຈາກຫຍັງນີ້ ເອົານອກທຽບໃນ ໄມ່ຕ່າງກັນ. ຖ້າວ່າໃນບາດນີ້ ບາງທີມັນເປັນຂອງທີ່ເປັນນິມິດ ອັນຜຸດຂຶ້ນມາ ບໍ່ວ່າຊິເຫັນແສງສີສຽງຫຍັງ ແສງວູບໆວາບໆຫຍັງກໍແລ້ວແຕ່ ຫຼືເປັນພາບເທວະດາປາກົດ ຜີປາກົດ ພາບເປືອຍເນົ່າປາກົດ ເທວະດາລອຍມາປາກົດ ແມ້ກະທັ່ງພະສົງອົງເຈົ້າ ພະພຸດທະເຈົ້າ ຢ່າໃສ່ຄວາມເຫັນ ຢ່າໃສ່ຄວາມເຫັນ ຢ່າມີທິດຖິ ໝາຍເຖິງຢ່າແຊກຊ້ອນໄປດ້ວຍຄວາມຄິດ. ໃຫ້ເຫັນໃຫ້ຮູ້ຢູ່ຊື່ໆ. ນີ້ແຫຼະຈັ່ງວ່າເອົານອກທຽບໃນເດີ ນອກຄືຕາ ຫູ ຈະມູກ ລີ້ນ ກາຍ ເຮົາກະທົບສຳຜັດຢູ່ໃນຂະນະນີ້. ໃນກໍເໝືອນກັນ ເປັນອາຍະຕະນະໃນເໝືອນກັນນັ້ນລະບາດນີ້. ຊິເປັນຮູບ ລົດ ກິ່ນ ສຽງ ໂດຍພາຍໃນ ພາຍໃນກໍເໝືອນກັນ ຕັ້ງໄວ້ຕົງກາງ. ນີ້ເປັນແຄ່ສຳນວນໂວຫານການເວົ້າ ອະທິບາຍໃຫ້ຟັງຊື່ໆເດ້. ຈັ່ງວ່າຄົນສ່ວນມາກຊິຕື່ນຂ້າງໃນ ເພາະວ່າມັນເປັນຂອງທີ່ບໍ່ເຄີຍໄດ້ຍິນ ຂອງທີ່ບໍ່ເຄີຍເຫັນ ບໍ່ເຄີຍເຫັນ ບໍ່ເຄີຍໄດ້ຍິນ ບໍ່ຊິນ ບໍ່ຊິນເໝືອນພາຍນອກ. ພາຍນອກນີ້ເຮົາຊິນ ຄົນຜູ້ຍິງຜູ້ຊາຍຍ່າງໄປເຮົາເຫັນ ແຕ່ວ່າຢ່າໄປແຊກຊ້ອນດ້ວຍຄວາມຄິດເຫັນ ຢ່າເອົາທິດຖິເຂົ້າໄປ. ແຕ່ຖ້າຄຸຍກັນເວົ້າກັນ ກໍວ່າຜູ້ຍິງອາຍຸປະມານ ໄດ້ອັນນີ້. ແຕ່ວ່າໃນຂະນະປັດຈຸບັນ ຖ້າຄົນຈະຮູ້ຈັກປັດຈຸບັນແທ້ໆ ຕ້ອງບໍ່ມີຫຍັງເລີຍ. ອະດີດບໍ່ມີ ອະນາຄົດບໍ່ມີ. ອະດີດກໍຄືເຮົາຈຳເອົາສັນຍາຕ່າງໆມາປຸງແຕ່ງໃສ່ເຂົານັ້ນແຫຼະ. ອີນັ້ນຄືງາມແທ້ ອີນີ້ຄືງາມແທ້ ບັກນັ້ນບັກນີ້ ເວົ້າກັນເລື່ອງນັ້ນເລື່ອງນີ້ ບໍ່ຖືກ ອຸ້ຍ ຜິດ. ນີ້ຮຽກວ່າເອົາສັນຍາມາປຸງຕໍ່. ເຮັດຈັ່ງໃດເຮົາຊິດັບສັນຍາໄດ້ນີ້ແຫຼະ ທີ່ບອກວ່າພະຍາຍາມຢູ່ກັບຄວາມຮູ້ສຶກໂຕ. ສັນຍາເວທະຍິຕະນິໂຣດ ຫຼວງພໍ່ເວົ້າດຸໆ. ສັນຍາ ຜູ້ຍິງຜູ້ຊາຍກໍຈັກແລ້ວ ຜູ້ເຖົ້າຜູ້ບໍ່ເຖົ້າ ອາຍຸກາງຄົນບໍ່ກາງຄົນ. ຕອນທີ່ເຮົາບໍ່ຄິດ ຕອນທີ່ເຮົາເຫັນຊື່ໆ ບໍ່ຄິດ ບໍ່ເປັນຫຍັງ. ໂດຍປະມານ 40 ປີ 50 ປີຈັ່ງຊີ້. ແຕ່ວ່າຖ້າມີຄົນມາຖາມເຮົາວ່າ ເຫັນຜູ້ຍິງຜູ້ໜຶ່ງຍ່າງກາຍໄປທາງນັ້ນຢູ່ບໍ່? ຮູບຮ່າງລັກສະນະທ່າທາງແບບນັ້ນແບບນີ້ ອາຍຸປະມານ 40 ປີບໍ? ນັ້ນແຫຼະ ນີ້ເວົ້າໄດ້. ຈັກເວລາ ນັ້ນແຫຼະ ຈັ່ງວ່າດັບສັນຍາໂດຍຢ່າແຊກ ຢ່າໃສ່ທິດຖິ ຢ່າໃສ່ຄວາມຄິດ ຢ່າໃສ່ຄວາມເຫັນ ຢ່າສະຫຼຸບ ຢ່າຢືນຢັນ ຢ່າຕັດສິນ ນີ້ດັບ. ຖ້າບໍ່ມີຄວາມຄິດແລ້ວ ເວທະ ໝາຍເຖິງເວທະນາ ຄວາມຮູ້ສຶກທັງສາມຢ່າງ ພໍໃຈ ໄມ່ພໍໃຈ ກັບອຸເບກຂາ ເກີດບໍ່ໄດ້ເລີຍ. ເກີດບໍ່ໄດ້ ມັນກະນິໂຣດ ດັບ. ດັບຫຍັງ? ດັບຄວາມຄິດນັ້ນແຫຼະ. ແຕ່ວ່າບໍ່ໄດ້ໄປຕັ້ງໃຈດັບ ຈັກວ່າລະ ໄມ່ໃຊ່ການຢຸດຄິດ ຫຼື ການຄິດ. ເອົາໄປພິຈາລະນາດີໆ ພວກໄປເຈີສະພາວະພາຍໃນ ກໍຊິໄປຫາຄວາມໝາຍມັນເຮັດຫຍັງ ວ່າເກີດຂຶ້ນຈາກຫຍັງ ຄືຫຍັງ. ເໝືອນທີ່ເພິ່ນທຽບ ພຸດທະເຈົ້າທຽບ ເມື່ອລູກສອນປັກ ເມື່ອເຂົາຍິງທະນູລູກສອນມາປັກຕົງຂາຂອງເທີ, ເທີຊິໄປຖາມຫາວ່າໃຜເປັນຜູ້ຍິງ? ໃຄເປັນຄົນຍິງເລົາ? ຍິງເລົາດ້ວຍເລື່ອງອະໄລ? ລູກດອກນີ້ທຳດ້ວຍໄມ້ອະໄລຢູ່ຫັ້ນບໍ? ຕ້ອງຖອນອອກເລີຍ. ກໍຄືຢ່າໃສ່ຄວາມເຫັນ ອັນນີ້ ຈັ່ງວ່າໃຫ້ທຸກຄົນນັ້ນນະ ພະຍາຍາມຢູ່ກັບຄວາມຮູ້ສຶກໂຕເອງໃຫ້ມາກ. ບາງຄົນກໍຢູ່ໃນຄວາມຮູ້ສຶກໂຕເອງກັບລົມຫາຍໃຈ ນີ້ທີ່ຮຽກວ່າກາຍໃນກາຍນັ້ນຄືເກົ່າ. ບາງຄົນກໍຢູ່ກັບຄວາມຮູ້ສຶກເວທະນາໃນເວທະນາຂອງກາຍ ນີ້ກໍເອີ້ນວ່າກາຍເວທະນາເໝືອນກັນ. ກາຍເວທະນາ ຈິດ ທຳ ຄືສະພາວະທັງປວງ ທັງເບິດ ບໍ່ວ່ານອກ ບໍ່ວ່າໃນ ສິ່ງທັງຫຼາຍທັງປວງ ຮຽກວ່າທຳ. ທຳມາປະພາວະເຍ ນີ້ຄືສິ່ງທັງຫຼາຍທັງປວງທີ່ມັນເກີດຂຶ້ນ ອຸບັດຂຶ້ນ ໃຫ້ພວກເຮົາຮູ້ເຮົາເຫັນ. ແລະທີ່ສຳຄັນ ຖ້າເຮົາຝຶກດີແລ້ວ ພະຍາຍາມຢູ່ກັບຄວາມຮູ້ສຶກຈົນໝັ້ນຄົງດີແລ້ວ ຕັ້ງໝັ້ນດີແລ້ວ ແລ້ວກໍທຳຄວາມເຂົ້າໃຈວ່າ ຢ່າແຊກຊ້ອນໄປດ້ວຍທິດຖິ ຄືຢ່າມີຄວາມເຫັນ. ໄມ່ໃຊ່ການຢຸດຄິດ ຫຼື ການທີ່ໄມ່ຄິດ, ໄມ່ໃຊ່ຢຸດຄິດ ຫຼື ໄມ່ຄິດ. ເອົາດີໆເດີ. ແຄ່ບໍ່ຄິດຊື່ໆນີ້ມັນຈົບລະ ເຂົ້າໃຈບໍ່ລະ? ນັ້ນແຫຼະ ເດີນທາງນີ້ ຈິດທີ່ເຂົ້າເຖິງພຸດທະຕ້ອງປາສຈາກຄວາມຄິດ ປາສຈາກຄວາມເຫັນ ຈຶ່ງຈະເປັນອິດສະຫຼະ. ເພາະການຄິດຍ່ອມມີການສະຫຼຸບຜົນ ຢືນຢັນຕັດສິນວ່າຜິດວ່າຖືກ ວ່າດີວ່າເລວ ວ່າບຸນວ່າບາບ ຈັກວ່າລະ ມັນຕ້ອງບໍ່ມີຫຍັງເລີຍ. ນີ້ເປັນແຄ່ສຳນວນໂວຫານທີ່ເວົ້າຊື່ໆເດ້. ນັ້ນແຫຼະ ເອົາ ພໍ.